ନମସ୍କାର ଫ୍ରେଣ୍ଡସ୍, ଆପଣମାନଙ୍କୁ ସ୍ୱାଗତ କରୁଛେଁ ସ୍କିଲ୍ ଏରା ଏକାଡେମୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜିର ଭିଡିଓରେ ଆମେ ପଢ଼ମା HTML ର ଟ୍ୟାଗ୍ସ ବାବଦରେ। ଆଉ ଯିଏ ବି ଆମର HTML ସିରିଜର ସେକେଣ୍ଡ ଲେକ୍ଚର ନା ଦେଖି, ସେକେଣ୍ଡ କ୍ଲାସ୍ ନା କରି, ଯାଇକରି ପ୍ଲିଜ୍ କରିଦଉନ୍ ଫାର୍ଷ୍ଟ ଆଉ ସେକେଣ୍ଡ କ୍ଲାସ୍। ତାରପରେ ଆମେ ଦେଖମା HTML tags କାଣା ଆମର ଥାର୍ଡ ଲେକ୍ଚର। ଏଇଟା ହଉଛି ଆମର ଚାପ୍ଟର 2, ବେସିକ୍ HTML tag. ତ ଚାଲ, ବେସିକ୍ HTML tag କାଣା ଦେଖମା। We can add element inside the body tag to define the page layout. ମାନେ ଆମେ ବଡି ଟ୍ୟାଗ୍ ଭିତରେ HTML element ମାନଙ୍କୁ ଲେଖି ପାରମା। HTML element କାଣା, ଚାଲ ଦେଖମା। Everything from starting to ending. Body tag ଇଟା ଦେଖି ପାରୁଥିବେ, ଇଟା ବଡି ଟ୍ୟାଗ୍। ଇଟା ଓପନ ହେଲା, ତାରପରେ ଭିତରେ ରହବା ଇଟା କଣ୍ଟେଣ୍ଟ, ତାରପରେ କ୍ଲୋଜିଂ, ବଡି ଟ୍ୟାଗ୍ କ୍ଲୋଜ ହେଲା। ଇ ଜିନିଷ୍ କେ ଆମେ ପ୍ରାକ୍ଟିକାଲି କରି କରି ଦେଖମା। ଚାଲ, ଆମେ ଏତ୍କି ବେଲ ତକ୍ ତ ପ୍ରାକ୍ଟିକାଲ ନାଇଁ କରବାର୍ ତେଲ୍। ଚାଲ, ଯାଇକରି ଆମେ VS code ଯେନ୍ ଇନଷ୍ଟଲ କରିଥିଲା, ସେ VS କୋଡ୍‌ରେ ଦେଖମା ଏଟା କେନ୍ତା ହେସି। ସବୁଥିରୁ ପହଲା ତ ଆମେ VS code install କରିଥିଲା, ଡବଲ କ୍ଲିକ୍ କରି କରି ଓପନ କରମା। ତାରପରେ ମୁଇଁ ଇ ଜାଗାରେ ଆଉ ଥରେ ବାହାରି କରି, ସେ ଜାଗାନୁ ବାହାରି କରି ମୁଇଁ ଡେସ୍କଟପରେ ଫୋଲ୍ଡରଟେ ବନେଇ ଦଉଛେଁ, ଯେନ୍ଟା କି ତାର୍ ନାଁ ଦେମା HTML course. ଯାଇକରି ଇଟାକେ ଭିଜୁଆଲ ଷ୍ଟୁଡିଓରେ ଅନ୍ କରମା। ଅନ୍ କରବାର୍ ଲାଗି ହେଲେ ଆମକୁ ଏନ୍ତା ଇଣ୍ଟରଫେସ୍ ହେବା। ଏଥିରେ ଆମେ ଓପନ ଫୋଲ୍ଡର କେ କ୍ଲିକ୍ କଲା, ତାରପରେ ଆମେ ଡେସ୍କଟପରେ ଯାଇକରି HTML course folder କେ ଆଡ୍ କରିଦେମା। HTML course ଭିତରେ ଆମେ ଶିଖିଥିଲା କି index.html file ବନାବାରଟା। ଆମେ ସିମ୍ପଲି ଇଟା ହେଲା ଆମେ ଫାଇଲ୍, ନ୍ୟୁ ଫାଇଲ୍। ତ ଚାଲ, ଆମେ ନୂଆ ଫାଇଲ୍ ଟେ କ୍ରିଏଟ୍ କରମା। ଆମେ ଫାଇଲ୍ ର ନାଁ ଦେମା index.html, ତାରପରେ ଏଣ୍ଟର ମାରଲି। ଦେଖିପାରୁଥିବେ, ଆମର ଫାଇଲ୍ ଟା କ୍ରିଏଟ୍ ହେଇଗଲା index.html। ତାରପରେ ଏଇନୁ ଆମେ ବଏଲର ପ୍ଲେଟ୍ ବୋଲି ଜିନିଷଟେ ଅଛି, ଯେନ୍ଟା କି ଆମକୁ ବାଇ ଡିଫଲ୍ଟ ସେ କୋଡ୍ କେ ଲେଖିକରି ଦେସି। ଆମେ ସେଟାକେ ଶିଫ୍ଟ ପ୍ଲସ୍ 1 କେ ଜାକଲେ ଇଟା ଆସବା, ଦେଖୁଥିବେ। ଏଣ୍ଟର ମାରଲେ କି ଆମକୁ ଡିଫଲ୍ଟ ହିସାବେ କୋଡ୍ ଗୁଟେ ହେବା ଦେବା, ଯେନ୍ଟା କି ହେବା, ଏଥି ବାବଦରେ ସବୁ ଆମେ ଆଗକେ ପଢ଼ମା। ଓ ଆମେ doctype HTML, HTML head, meta data ଇଟା ଯେନ୍ ନି ବୋଲସନ୍, ଏଟା ଆମେ ଦେଖି ସାରିଛୁ ଆଗର ଭିଡିଓ ମାନକୁ। ତ ଆମେ ଇ ଭିଡିଓରେ HTML tag ମାନେ କାଣା ଯେ, ଚାଲ ଶିଖମା। ସେ ପହଲା ସାଇଡ୍ ରେ ମୁଇଁ ପହଲା PDF ଟା ଖୋଲି ଦଉଛେ। ଏଟା ହେଲା ଆମର PDF HTML ର। Everything from starting to the ending tag. ଚାଲ, ଆମେ ବଡି ଟ୍ୟାଗ୍ ରେ ଦେଖମା। ଏଟା ହେଲା ଆମର ବଡି ଟ୍ୟାଗ୍, ଓପନିଂ ଟ୍ୟାଗ୍। ଏଟା ବଡିର ଓପନିଂ ଟ୍ୟାଗ୍ ହେଲା। ତାରପରେ ଏଇଟା ଆମର ହଉଛେ ବଡିର କ୍ଲୋଜିଂ ଟ୍ୟାଗ୍। ଆଉ ଭିତରେ ଯେନ୍ ଆମେ ପାରାଗ୍ରାଫ ଟ୍ୟାଗ୍ ରେ ଦେଇଛୁ, ଏଇଟା p tag ରେ, ଏଟା କି ଆମେ କହେମା ଆମର ବଡି ଟ୍ୟାଗ୍ ର କଣ୍ଟେଣ୍ଟ ବୋଲି। ଏଟା ହେଲା ଆମର କଣ୍ଟେଣ୍ଟ। ତାରପରେ ରହେଲା HTML attributes. Attributes କାଣା, ଚାଲ ଦେଖମା। Used to add or more information corresponding to an HTML tag. Example କାଣା, ଚାଲ ଦେଖମା। ମୁଇଁ ଆପଣମାନଙ୍କୁ ଇ କୋଡ୍ ରେ, ଇଥିରେ ଲେଖିକରି ଦେଖଉଛେଁ। ଦେଖୁନ୍, କୋଡ୍ ଏଡିଟର ରେ HTML a href equals to codewithharry.com, ଏଟା ୱେବସାଇଟ୍ ର ନାଁ। ତାରପରେ ଆମେ ଟେକ୍ସଟ ଟେ ଦେମା, ଏନୁ ନାଁଟେ ରହେଲା। ତାରପରେ ସ୍ଲାସ୍, ଇଟା ଏଙ୍କର ଟ୍ୟାଗ୍ ହେଲା, ରହେଲା। href ଟା ହେଲା ଏଟ୍ରିବ୍ୟୁଟ୍ ଆମର, ଯେନ୍ଥିରେ କି ଆମେ ଇ ଏଟ୍ରିବ୍ୟୁଟ୍ ରେ ଆମେ ଲିଙ୍କ ଟେ ପାସ୍ କରି ପାରମା। ତ ମୁଇଁ ଏଥିରେ ଆପଣଙ୍କୁ ମୁଇଁ ଲେଖିକରି ଦେଖଉଛେଁ। ପହଲା ତ a ଲେଖିନେମା, a ଆସଲା, a ର ସାଙ୍ଗେ href google.com। google.com ସାଙ୍ଗେ ଆମେ ଇନୁ ଟେକ୍ସଟ ଟେ ପାସ୍ କରମା, ଯେନ୍ଥିରେ କି ସେଟା ଲିଙ୍କ ହେଇକରି ଆସବା ସେ ଟେକ୍ସଟ ରେ। ତ ଚାଲ, ଆମେ କୋଡ୍ କେ ରନ୍ କରମା। ଗୋ ଲାଇଭ୍। ଗୋ ଲାଇଭ୍ କଲେ ଆମର ନୁ ଇନୁ ଆଉ ଗୁଟେ ନୂଆ ୱିଣ୍ଡୋ ଟେ ହେବା। A tag ଭିତରେ ଆମେ ଯେନ୍ href ଆଟ୍ରିବ୍ୟୁଟ୍ସ ଟା ଦେଇଥିଲା, ସେଟା ରହେଲା ଆମର ଆଉଟପୁଟ୍ ଟା ଏଇଟା। google.com କେ କ୍ଲିକ୍ କଲେ, can not gate google.com, ମାନେ ମୁଇଁ ଡାଟା ଅନ୍ ନା କରେ ଯେ ଏଇଟା ଏରର୍ ଆସୁଛି। ବେଲେ ଏଇଟା କ୍ଲିକ୍ କଲେ କି google.com website ଟା ଖୁଲିଯିବା। ଲରେମ୍ ପାରାଗ୍ରାଫ ଟା ଏଇଟା ଯେନ୍ ଆସିଛି, ସେଟା କି ଆମେ ସେ ପହଲା ଯେନ୍ ଲେଖିଥିଲା ବଡି ଭିତରେ ପାରାଗ୍ରାଫ ଟ୍ୟାଗ୍ ଭିତରେ, ସେଟା ଆଦି ଏଇଟା ଅଛି, ଏଇଟା ସେନୁ ଶୋ କରୁଥିଲା। We can either use single or double quotes in the attributes. ହଁ, ଏଥିର୍ ସାଙ୍ଗେ ଇମ୍ପୋର୍ଟାଣ୍ଟ ଜିନିଷଟେ, ଆମେ ସିଙ୍ଗଲ କୋଟ୍ ଦେଲେ ବି ଚଲବା ଏଥିରେ, ଆଉ ଡବଲ କୋଟ୍ ଦେଲେ ବି ଚଲବା। ଏଇଟା ଡବଲ କୋଟ୍ ହେଲା, ଏଇଟା ସିଙ୍ଗଲ କୋଟ୍ ଦେଲେ ବି ଆମେ ଏଥିରେ ଚଲବା। The heading tags. Heading tag କାଣା, ଚାଲ ଦେଖମା। Heading tag is used to mark heading. In HTML from h1 to h6, we have text for the most important to the last important heading. ତ ଚାଲ, HTML h1 ନୁ h6 ହେଡିଂ ଟା ଦେଖମା। ସବୁଥିରୁ ପହଲା ତ ହେଲା ମୋଷ୍ଟ ଇମ୍ପୋର୍ଟାଣ୍ଟ ହେଡିଂ। h1 ଟା ହଉଛେ ସବୁଥିରୁ ମୋଷ୍ଟ ଇମ୍ପୋର୍ଟାଣ୍ଟ ହେଡିଂ। ଏଇଟା ୱେବସାଇଟ୍ ର SEO ର ଲାଗି ବି ବହୁତ ହେଲ୍ପ କରସି। ତାରପରେ ହେଲା h2 ଟା ହଉଛେ, ଏଇଟା ଟିକେ ତାରନୁ କମ୍ ଇମ୍ପୋର୍ଟାଣ୍ଟ ହେ। h3 ଟା ତାରନୁ ଆଉ ଟିକେ କମ୍ ଇମ୍ପୋର୍ଟାଣ୍ଟ ହେ। h4 ଟା ତାରନୁ ଆଉ ଟିକେ କମ୍ ଇମ୍ପୋର୍ଟାଣ୍ଟ ହେ। h5 ଟା ତାରନୁ ଆଉ ଟିକେ କମ୍ ଇମ୍ପୋର୍ଟାଣ୍ଟ ହେ। h6 ଟା ପୁରା ଲାଷ୍ଟ। ମାନେ h1 ରେ ଟେକ୍ସଟଟା ପୁରା ବଡ଼ ରହେବା ଆଉ h6 ରେ ପୁରା ସାନ୍ ରହେବା। ଏକ୍ଜାମ୍ପଲଟା ଚାଲ ମୁଇଁ ଦେଖାମି ଇହାଦେ। ଆଉ ଏଥିରେ ନୋଟଟେ କାଣା ଗୁଟେ ଅଛେ, ଇମ୍ପୋର୍ଟାଣ୍ଟ ନୋଟଟେ ଦେଖିଦଉଁ। We should not be use HTML heading to make text thick or bold. ମାନେ ଆମେ HTML tag କେ ଟେକ୍ସଟ ବୋଲ୍ଡ କରବାର୍ ଲାଗି ୟୁଜ୍ ନାଇଁ କରୁ। ତ ଚାଲ ଆମେ ପ୍ରାକ୍ଟିକାଲ କରି କରି ଦେଖମା HTML ର ହେଡିଂ ଟ୍ୟାଗଟା କାଣା ହେଇଛି। ତ ଇନୁ ଆମେ ପାରାଗ୍ରାଫ କେ କାଟି ଦଉଁ, ତାରପରେ ଇନୁ ଲେଖମା h1, h1 କେ କ୍ଲିକ୍ କଲେ this is h1। ତାରପରେ ଏନ୍ତା କରି କରି ଆମେ ସବୁ ହେଡିଂ କେ ଦେଖୁଁ, h2, h2 କେ ଲେଖୁଁ, this is h2 tag. ତାରପରେ h3 ଦେମା, this is h3 tag. ତାରପରେ ଦେମା h4, this is h4 tag. h5, this is h5 tag. h6, this is h6 tag. ତ ଚାଲ ଆମେ ଇଟାକେ ରନ୍ କର୍ମା। ତ ଆପଣମାନଙ୍କର ତେନ୍ ଗୁଟେ ଏରର୍ ଆସିପାରେ, ଯଦି ବି ଆପଣ ପହଲା ଟାଇମ୍ VS Code କେ ଇନଷ୍ଟଲ୍ କରିଥିବେ ବେଲେ ଗୋ ଲାଇଭ୍ ର ଅପସନ୍ ନି ଆସୁଥିବା, ମାନେ ଇଟା ଲାଇଭ୍ ସର୍ଭର ର ଆମେ ଏକ୍ସଟେନସନ୍ ଟେ ଇନଷ୍ଟଲ୍ କରବାର୍ କେ ପଡ଼୍ସି, ଯେନ୍ଟା କି ଯାଇକରି ଇନୁ ଦେଖି ପାରୁଥିବେ। ଇଟା ଏକ୍ସଟେନସନ୍ କେ କ୍ଲିକ୍ କର୍ମା। ଇ ଜାଗା କି କଣ୍ଟ୍ରୋଲ ସିଫ୍ଟ X ଜାଙ୍କଲେ ବି ହେବା, ଏଥିକେ କ୍ଲିକ୍ କର୍ମା। ଏଥିରେ ସର୍ଚ୍ଚ ବାର୍ ରେ ଆମେ ସର୍ଚ୍ଚ କର୍ମା ଲାଇଭ୍ ସର୍ଭର ବୋଲି। ଲାଇଭ୍ ସର୍ଭର ବୋଲି ସର୍ଚ୍ଚ କଲେ ପଲେଇ ଆସ୍ବା, ଯେନ୍ଟା କି ମୁଇଁ ଆଗରୁ ଡାଉନଲୋଡ୍ କରିଛେଁ, ଆପଣମାନଙ୍କୁ ଦେଖେଇ ଦଉଛେଁ। ଏଇଟା ଲାଷ୍ଟରେ ଅଛି, ଏଇଟା ଲାଇଭ୍ ସର୍ଭର, ଏଇଟାକେ ଆମେ ଇନଷ୍ଟଲ୍ କର୍ମା। ତ ଆମକୁ ଇ ଲାଇଭ୍ ସର୍ଭରଟା ଗୋ ଲାଇଭ୍ଟା ଅପସନ୍ ମିଲିଯିବା। ତ ଆମେ ଗୋ ଲାଇଭ୍ କେ କ୍ଲିକ୍ କଲେ, ହେଥିର୍ଲାଗି ମୁଇଁ କହେସିଁ ସବୁ କ୍ଲାସ୍ କେ ଦେଖ ବୋଲି। ତ ଚାଲ ଗୋ ଲାଇଭ୍ କେ କ୍ଲିକ୍ କରୁ। ଫାୟାରଫକ୍ସରେ ଓପନ୍ କରିଦଉଛେଁ ମୁଇଁ ଇହାଦେ। ଇଟା ଆମର ହେଲା ପହଲା h1 tag ଇଟା, ଯେନ୍ଟା କି ମୁଇଁ କହୁଥିଲି ଏଥିର୍ ଇମ୍ପୋର୍ଟାନ୍ସ ବହୁତ ଅଛି। ଏଥିର୍ ଇମ୍ପୋର୍ଟାନ୍ସ ବହୁତ ଅଛି, କେଁ ହେଲା ଯେ ବେଲେ ଇଟାକେ SEO କରବାର୍ ଲାଗି ବି କାମେ ଆଏସି। ମାନେ SEO ଟା ଗୁଟେ ଅଲଗା ଟପିକ୍ ହେଇଯାଉଛି। ୱେବସାଇଟ୍ ବନେଇ ସାରଲେ ସେଥିରେ ଆମେ କଣ୍ଟେଣ୍ଟ ସେଥିରେ ଆମେ ପବ୍ଲିଶ କଲେ ତାର୍ ପରେ ଆମେ SEO କରସୁଁ। SEO ଟା ହଉଛେ ସର୍ଚ୍ଚ ଇଞ୍ଜିନ୍ ଅପ୍ଟିମାଇଜେସନ୍, ଯେନ୍ଥିରେ କି ଆପଣମାନଙ୍କର ରିଜଲ୍ଟଟା କେନ୍ତେ ହିଁ ପହଲା ଟପ୍ରେ ଆସିପାରବା ବୋଲି, କେନ୍ତେ ହିଁ ରିଜଲ୍ଟଟା ଟପ୍ରେ ଆସବା, ସେ ଜିନିଷ୍କେ କୁହାଯାଏସି SEO। ତାର୍ ପରେ ରହେବା ଆମର୍ h2, ତାର୍ ପରେ ରହେବା h3, ତାର୍ ପରେ ଇଟା ମାନେ ଧୀରେ ଧୀରେ କରି ତଲକେ ଚାଲିଥିବା ନ ଇଟା h6 ତକ୍। h6ଟା ଲାଷ୍ଟ ଟ୍ୟାଗ୍ ଏ, ମାନେ ଇଟା ଧୀରେ ଧୀରେ କରି ଇମ୍ପୋର୍ଟାନ୍ସ କମତେଲ୍ ଯିବା। h1 ନୁ ତଲକେ, ତଲକେ, ତଲକେ ସବୁ h2, h3, h4, h5, h6 ତକ୍। ତ ଫ୍ରେଣ୍ଡସ୍, ଇ ଭିଡିଓ କେ ଇନୁ ଶେଷ କର୍ମା। ଆଉ ଇ ଭିଡିଓ କେ ଯଦି ଜହ ଲମ୍ବା କରିଦେଲେ ଆପଣମାନଙ୍କୁ ଦେଖବାର୍ ଲାଗି ବି ବୋର୍ ଲାଗ୍ବା। ତ ଏଥିର୍ ଲାଗି ଆମେ ଇ ଭିଡିଓର ପାର୍ଟ 2 ବି ବହୁତ ଜଲ୍ଦି ଆନମା। ଭିଡିଓ କେ ଏତ୍କି ଦୂର ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ବହୁତ ଜଲ୍ଦି ଭେଟ୍ ପଡ଼ମା HTML tag ର ପାର୍ଟ 2 ରେ। ଜୟ ମା ସମଲେଇ।